ཇུ་ལེ། དེ་ནས་བཟང་སྤྱོད་སྨོན་ལམ་མ་ས་བཅད་གསུམ་ཡོད་པའི་ནང་ནས་ས་བཅད་དང་པོ་ལ་བདུན་ཡོད་དེ་ནོག། བདུན་ཡོད་པའི་ནང་ནས་དང་པོ་སྒོ་གསུམ་ཐུན་མོང་དུ་ཕྱག་འཚལ་བ་ཞུ་ཚར་ནས་ད་ལུས་ཀྱི་སྒོ་ནས་ཕྱག་འཚལ་བ་ས་བཅད་གཉིས་པ། དེ་ནས་བཟང་སྤྱོད་སྨོན་ལམ་གྱི་ཚིགས་བཅད་ཤོ་ལོ་ཀ་གཉིས་པ་བོ། བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ། དེ་ནས་བསམ་པ་རྒྱ་ཆེ་བ། དེ་ནས་བྱང་ཆུབ་ཀྱི་སེམས་དང་སྦྱོར་བ་རྒྱ་ཆེ་བ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པའི་དེ་ནས་བྱང་ཆུབ་སེམས་དཔའ་རྣམས་ཀྱི་སྤྱོད་པ་བཟང་པོ་ལ། དེ་ནས་ང་སྤྱོད་ནུས་ན་བསམ་པ། ཡང་ན་དེ་ལྟ་བུའི་དེ་ནས་བྱང་ཆུབ་ཀྱི་སེམས་དང་ཕ་རོལ་ཏུ་ཕྱིན་པ་དྲུག་ལ་སོགས་པའི་ཉམས་ལེན་པོ་ངའི་རྒྱུད་ལ་ཡོད་ན་ཅི་མ་རུང་བསམ་མཁན་གྱི། དེ་ནས་དོན་གཉེར་གྱི་འདུན་པའམ་དེ་ལྟ་བུའི་དེ་ནས་བསམ་བློ་དེ་ལ་དེ་ནས་བཟང་སྤྱོད་སྨོན་ལམ་ཞུ་ནོག། དེ་ནས་བཟང་སྤྱོད་སྨོན་ལམ་ངོ་མ་བོ་རང་གི་སེམས་ཀྱི་རྒྱུད་ལ་ཡོད་དགོས་ས་ནོག། དེ་ནས་དཔེར་ན་ཚོང་དཔོན་གྱི་བུ་ནོར་བཟང་གི་སེམས་སི་ནང་ང་བཟང་སྤྱོད་སྨོན་ལམ་ངོ་མ་བོ་ཡོད་པ་སང་དེ་ནས་ཁོང་གིས་ལོ་དང་ཟླ་བ་མང་པོ་དཀའ་བ་སྤྱད་དེ་ནོག། ད་དེ་ལྟ་བུའི་བཟང་སྤྱོད་སྨོན་ལམ་ངོ་མ་བོ་དེ་ནས་ང་ཏི་སེམས་སི་རྒྱུད་ལ་མེད་ན་དེ་ཚོ་གི་དཀའ་བ་སྤྱད་ཐུབ་ཅེས་ནང་དེ་འཚལ་ཅེས་ནང་དེ་ནས་དེ་ཉམས་ལེན་ཅོ་ཅེས་ལ་ཐབས་ཤེས་ཅོ་མ་ནོག། དེ་སོང་པ་སང་དེ་ནས་བཟང་སྤྱོད་སྨོན་ལམ་ངོ་མ་བོ་རང་གི་སེམས་ཀྱི་རྒྱུད་ལ་ཡོད་དགོས་ས་ནོག། དེ་ནས་དཔེ་ཆ་ག་ང་ཏང་ཡིག་གཟུགས་དང་དེ་ནས་དེ་ཚང་མ་ཡིག་གཟུགས་སི་སྒོ་ནས་ཡོད་མཁན་པོ། དེ་ནས་ང་ཏང་ཚིག་དང་པོ་ཚིག་སིལ་དེ་ནས་དོན་གོ་དེ་ནས་དེ་བོས་ང་ཏང་བཟང་སྤྱོད་སྨོན་ལམ་སེམས་སི་རྒྱུད་ལ་སྐྱེ་ཅེས་ལ་དེ་ནས་གྲོགས་ཅོ་ནོག། ཕན་ཐོགས་ས་ནོག། དེ་མིན་ན་དཔེ་ཆ་ག་འབྲི་མཁན་ཁོ་རང་པོ་དེ་ནས་ཡིག་གཟུགས་ཡིན་ནོག་མ་གཏོགས་དེ་ནས་བཟང་སྤྱོད་སྨོན་ལམ་ངོ་མ་བོ་རང་གི་སེམས་ལ་ཡོད་དགོས་ས་ནོག། དེ་ནས་བཟང་པོར་སྤྱོད་པའི་སྨོན་ལམ། དེ་ནས་སྟོབས་དག་གིས་ཞུ་མཁན་པོ་དེ་ནས་རང་གི་སེམས་སི་རྒྱུད་ལ་བཟང་སྤྱོད་སྨོན་ལམ་ངོ་མ་ཡོད་པའི་དེ་ནས་ནུས་སྟོབས་སམ་དེ་ནས་ནུས་མཐུ་དེ་དག་ལ་བརྟེན་ནས་དེ་ནས་རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། དེ་ནས་ད་ཡིད་ཀྱིས་ང་ཏང་སེམས་སིས་དེ་ནས་མངོན་སུམ་དུ་ད་ངོ་མ་རྒྱལ་བ་ཕྱོགས་བཅུ་ན་བཞུགས་པའི་དེ་ནས་སངས་རྒྱས་ཐམས་ཅད་ཀྱང་དེ་ནས་མདུན་གྱི་ནམ་མཁའི་ཀ་བཞུགས་སེ་ཡོད་བསམ་སེ་དེ་ནས་མོས་པ་ཅོ་དགོས་ས་ནོག། བསམ་དགོས་ས་ནོག། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། དེ་ནས་ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། དེ་ནས་ཞིང་གི་རྡུལ་སྙེད་ཞུ་ན་དེ་ནས་རྒྱལ་བ་སངས་རྒྱས་བཅོམ་ལྡན་འདས་རྣམས་ཀྱི་དེ་ནས་ཞིང་ཁམས་དེ་ལ་ཚད་མེད་པའི་ནོག། ད་དེ་ཞིང་ཁམས་པོ་ཡང་ང་ཏང་རྡུལ་ཙོགས་ལ་ཆུང་ཙེ་ཆུང་ཙེ་ཅོས་སེ་དེ་བ་གྲངས་ཀ་རྩི་ན་དེ་བོ་ང་ཏང་ད་གྲངས་སི་རྩི་མི་ཐུབ་ཅེས་ཤིག་ནོག། དེ་ན་ཙོགས་ལ་ངའི་ལུས་པོའང་དེ་ནས་སངས་རྒྱས་ཀྱི་ཞིང་གི་རྡུལ་ཙམ་ཞིག་ཡོད། དེ་ཙམ་ཞིག་གྲངས་མང་པོ་སྤྲུལ་ལེ། དེ་ནས་རབ་ཏུ་གུས་པ་ཆེན་པོའི་སྒོ་ནས་དེ་ནས་རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ། དེ་ནས་རྒྱལ་བ་སངས་རྒྱས་བཅོམ་ལྡན་འདས་ཚང་མ་དེ་ནས་རབ་ཏུ་བཏུད་པ་ཟེར་ན་རབ་ཏུ་དེ་ནས་རབ་ཏུ་ཞུ་ན་དེ་ནས་རྒྱལ་ལ་ཅོས་སེ་ཕྱག་འཚལ་ལེ། སངས་རྒྱས་བཅོམ་ལྡན་འདས་ཐམས་ཅད་ལ་དེ་ནས་ངས་ད་ལུས་ཁོ་རང་མལ་ང་ས་ལ་ཕབ་སྟེ་དེ་ནས་གཞན་གྱི་ལད་མོ་ཅོས་སེ་མ་ཡིན་པ། དེ་ནས་འཇིགས་པའི་སྒོ་ནས་མ་ཡིན་པ། དེ་ནས་རྒྱལ་ལ་ཅོས་སེ་ང་རང་གི་ལུས་གུས་པའི་སྒོ་ནས་དེ་ནས་ཕྱག་འཚལ་ལེ།